ຣີວິວສວນແຕງພີ່ນ້ອງ ສວນແຕງ ປູກໃສ່ກະຖາງໃສ່ນ້ຳພີ່ນ້ອງ ພັນສະໂນວີ ສີຂາວ ລູກໃຫຍ່ຍາວພີ່ນ້ອງ ຕົ້ນເລັກໆຂະໜາດນີ້ ຍັງບໍ່ທັນໄດ້ໂຕເຕັມໄວ ປູກໂຊພີ່ນ້ອງ ປູກໂຊ. ດຽວຊິພາໄປເບິ່ງອີກມຸມ ພັນນີ້ລູກໃຫຍ່ພີ່ນ້ອງ ເຫັນບໍ່ພີ່ນ້ອງ ເອົາຖົງຄອບໄວ້ ລູກໃຫຍ່ ແຕ່ໃຫຍ່ເລັວ. ດ້ານໃນ ພື້ນທີ່ແຄບໆກໍປູກໄດ້ພີ່ນ້ອງ. ດຽວຊິພາເຂົ້າໄປເບິ່ງແຕງ ຣີວິວສວນແຕງ ລູກໃຫຍ່ ຂາວ ສີຂາວພີ່ນ້ອງ. ປູກໃສ່ກະຖາງ 2 ເດືອນໄດ້ເກັບແລ້ວພີ່ນ້ອງ. ປູກໃສ່ກະຖາງ ລູກຕອນນ້ອຍໆເປັນລັກສະນະນີ້ ອອກຕູດແຫຼມໆ ອອກປົນດົກຢູ່ພີ່ນ້ອງ. ພື້ນທີ່ນ້ອຍໆກໍປູກໄດ້. ນີ້ເອົາຖົງຫໍ່ໄວ້ພີ່ນ້ອງ ຖົງຫໍ່ໄວ້ ໃສ່ດິນ ໃສ່ກະຖາງ ປູກງ່າຍ ໂຕເລັວ ລູກໃຫຍ່ ລົດຫວານພີ່ນ້ອງ ພັນສະໂນວີ ກໍຊື້ໄປປູກຢູ່ ອອກລູກໃຫຍ່. ຂ້າງໃນ ໃຫ້ຜົນດົກຢູ່ພີ່ນ້ອງ ປູກບໍ່ກີ່ກະຖາງ ຕົ້ນໃຫຍ່ເຄືອຍາວ. ລົດຫວານເດີພີ່ນ້ອງ ບໍ່ແຂງ ອ່ອນ. ໃສ່ປຸ໋ຍສູດ 45-15 ປຸ໋ຍຮໍໂມນ ສູດຂອງຍີ່ປຸ່ນນະພີ່ນ້ອງ. ໃສ່ຖົງໄວ້ ພື້ນທີ່ແຄບໆ ລິມຮົ້ວບ້ານປູກໄດ້ພີ່ນ້ອງ ປູກໄວ້ກິນສະບາຍ. ນີ້ລູກມັນໂຕບໍ່ທັນເຕັມທີ່ພີ່ນ້ອງ. ລູກໂຕບໍ່ທັນເຕັມທີ່ ຖ້າມັນເຕັມທີ່ໃຫຍ່ຍາວ ຝຣັ່ງຍັງອາຍ. ໃຫ້ຜົນດົກຢູ່ພີ່ນ້ອງ ຖ້າປຸ໋ຍພຽງພໍເພິ່ນ. ຂໍຂອບຄຸນທີ່ເຂົ້າມາເບິ່ງມາຊົມ ຂໍຂອບຄຸນທີ່ເຂົ້າມາກົດຕິດຕາມ ບັນຍາກາດສວນ. ອັນນີ້ລູກ ແຕ່ງພັນສະໂນບີຄືກັນ. ນີ້ລູກລັກສະນະມັນບໍ່ເຕັມທີ່ ບໍ່ສົມບູນ. ນີ້ມັນເບີຣີເພິ່ນວ່າ ມັນເບີຣີ ແບບເປັນໜາມ. ພືດໃໝ່ຈາກຕ່າງປະເທດພີ່ນ້ອງ ມັນເບີຣີ. ບັນຍາກາດສວນ ຊັ້ນ 10 ປູກໄວ້ເບິ່ງ ມັນຈະອອກດອກອອກລູກແບບໃດ. ລູກໃຫຍ່ພີ່ນ້ອງ ນີ້ຄືມັນໂຕເຕັມທີ່ ມັນຈະອອກລັກສະນະນີ້. ອອກລັກສະນະນີ້ ອັນນີ້ມັນຕາຍແລ້ວ ຈະໄດ້ເກັບເອົາມະເລັດມັນ ເອົາມະເລັດມັນ. ອັນນີ້ມັນໂຕເຕັມທີ່ແລ້ວ. ຖ້າມັນສົມບູນພີ່ນ້ອງ ດຽວຈະພາເບິ່ງລູກທີ່ມັນສົມບູນເຕັມທີ່ ໃຫຍ່ຍາວ ນີ້ເນາະ ສາຍພັນດຽວກັນ ເອົາໄວ້ທຳພັນ. ພືດຜັກສວນຄົວ ຮົ້ວກິນໄດ້. ອັນນີ້ສາຍພັນຢິກພີ່ນ້ອງ ພິກສາຍພັນຢິກ. ຜັກສະຫຼັດ ກຳລັງໜ້າກິນເລີຍ. ພິກສາຍພັນຢິກ. ຫຼືວ່າມັນບໍ່ພໍປຸຍ. ເອົາໄວ້ພົບພໍ້ກັນຄລິບໃໝ່ພີ່ນ້ອງ. ຂໍຂອບຄຸນທີ່ເຂົ້າມາກົດຕິດຕາມ, ຂໍຂອບຄຸນທີ່ເຂົ້າມາຊົມຄລິບ. ຂໍໃຫ້ຈົ່ງມີແຕ່ຄວາມສຸກ ຄວາມຈະເລີນ, ພົບພໍ້ແຕ່ສິ່ງທີ່ດີໆຕະຫຼອດໄປ. ຢ່າເຈັບຢ່າຈົນ. ທ້າຍສຸດຄລິບນີ້ ຜົມຂໍກ່າວຄຳວ່າ ສະຫວັດດີຄັບ.